ବର୍ତ୍ତମାନ ଆମେ ଅଛୁଁ ଆମର୍ ବଲାଙ୍ଗୀରର ନାମୀ ଦାମୀ ମେକାନିକ୍ ପ୍ରଶାନ୍ତ ଆୟାଙ୍କର ପାଖେ। ଆଉ ଇଥାନଲ୍ ଯେନ୍ E20 programme ଯେନ୍ 16 ତାରିଖରେ, ସେ ପ୍ରୋଗ୍ରାମକେ ନେଇକିରି ସାରା ବୁଲୁଛୁ। ତ ବର୍ତ୍ତମାନ ଆମେ ବଲାଙ୍ଗୀରର ନାମୀ ଦାମୀ ମେକାନିକ୍ ଆମର ପ୍ରଶାନ୍ତ ଆୟାଙ୍କର ଠାନୁ ବୁଝମା, ଇଥାନଲ୍ ଲାଗି କାଁ ସମସ୍ୟା ହଉଛେ ଗାଡ଼ି ମାନଙ୍କର। ଆଜ୍ଞା, ନମସ୍କାର। ନମସ୍କାର। ଆଚ୍ଛା, ଇ ଇଥାନଲ୍ ଲାଗି ଗାଡ଼ି ମାନଙ୍କର କାଁ ସମସ୍ୟା ହଉଛେ, କାଣା ହଉଛେ, ଆପଣ ଡିଟେଲ୍ସ କହିପାରିବେ ସାର୍? ହଁ, ଗାଡ଼ି ଅପଡାଉନ୍ ହଉଛେ। ଆଚ୍ଛା। ତାପରେ ତୁମର ମାଇଲେଜ୍ ପ୍ରୋବ୍ଲେମ୍ ହଉଛେ, ପିକଅପ୍ ପ୍ରୋବ୍ଲେମ୍ ହଉଛେ। ଓ, ମାଇଲେଜ୍ ପ୍ରୋବ୍ଲେମ୍? ହଁ, ମାଇଲେଜ୍ ପ୍ରୋବ୍ଲେମ୍ ବାକି ହଉଛେ। ଆଚ୍ଛା। ପିକଅପ୍ ପ୍ରୋବ୍ଲେମ୍ ହଉଛେ। ତାପରେ ପୁରୁଣା ଗାଡ଼ି ସବୁ ଇଥାନଲ୍ ସପୋର୍ଟ ନାଇଁ ସେ। ଆଜ୍ଞା। ଏଭର ଯେନ୍ଟା 2023 ଉପରେ ମଡେଲ୍ ଯେନ୍ଟା, ହଁ। ଇଟା ଉପରେ, ଇଟା ତାମାନେ ସପୋର୍ଟ ହବ ଇଥାନଲ୍। ଆଚ୍ଛା, ଆଚ୍ଛା। ସେଥିପାଇଁ କମ୍ପାନୀ ଟାଇପ୍ ଲେଖିଛି, E20 ଲେଖିଛି କମ୍ପାନୀ। ଓହୋ, କିନ୍ତୁ ସପୋର୍ଟ ନାଇଁ କରବା? ନାଇଁ, ଏଭରଟା ଯେନ୍ଟା 2023 ଉପରେ ମଡେଲ୍ ଯେନ୍ଟା, ହଁ। E20 ଲେଖିଛି, ସେଟା ସପୋର୍ଟ ଖାଲି। ପୁରୁଣା ଗୋଟେ ସପୋର୍ଟ ନାଇଁ। ଓ, ପୁରୁଣା ଗାଡ଼ିକେ ସପୋର୍ଟ ନାଇଁ କରବା? ପୁରୁଣା ସପୋର୍ଟ ନାଇଁ। ହଁ। ସେଟା E20 ବାଧ୍ୟ ପ୍ରୋବ୍ଲେମ୍ ହଉଛେ ଗାଡ଼ି। ବହୁତ ପ୍ରୋବ୍ଲେମ୍ ହଉଛେ E20 ଲାଗି। ମାଇଲେଜ୍ ପୁରା ପିକଅପ୍ ସବୁ ହଉଛେ। ହଁ, ହଁ, ହଁ। ସେଥିର୍ଲାଗି। ଆଜ୍ଞା, ଆଜ୍ଞା। ତାପରେ ତାମାନେ ବେଶୀ ଦିନ ଗାଡ଼ି ଜାମ୍ ରଖିବେ ନାଇଁ ପାରନ୍। ଆଚ୍ଛା। ବେଶୀ ଦିନ ତାମାନେ ଗାଡ଼ି ତେଲ୍ ଭରିଦେବେ। ହଁ। କାମ ଟିକେ ପଲା, କାମ ପଲା ଗାଡ଼ି ଛାଡ଼ିକିରି। ହଁ, ହଁ। ମାସେ 15 ଦିନ ନି ଚଲେଇ ଗାଡ଼ି ଏକ୍ସଟ୍ରା ପଡ଼ିଗଲେ। ଆଜ୍ଞା। ବୋଇଲେ ସେଟା ପ୍ରୋବ୍ଲେମ୍। ଆପଣଙ୍କର କାର୍ବୋରେଟର, ଛୋଟ ମୋଟ ସବୁ ଖରାପ ହେଇଯିବ। ଓହୋ। ମାନେ E20 petrol ଲାଗି ପୁରା ଗାଡ଼ିର ସବୁ ଖରାପ ହେଇଯାଉଛି। ଖରାପ ହେବା। ଖରାପ ହେଇଯାଉଛି, ନାଇଁ? ଟାଙ୍କି ଜଙ୍ଗ ହେଇଯିବା। ହଁ। E20 ପାଏନ୍ ଅଂଶ ତ ମିଶବା ନା 20% ତାମାନେ। ହଁ, ହଁ। ଟାଙ୍କି ପାଏନ୍ ହେଲେ ଜଙ୍ଗ ହେବା ତାମାନେ। ଆଜ୍ଞା। ଲୁହା ଜଙ୍ଗ, ପାଏନ୍ ହେଲେ ଜଙ୍ଗ ଧରବା। ହଁ, ହଁ, ହଁ। ତାପରେ ହେବା, ହଁ, ତ ଗାଡ଼ିରେ ନର୍ମାଲ ପେଟ୍ରୋଲ ନିହାତି ଜରୁରୀ। ନର୍ମାଲ ପେଟ୍ରୋଲ ଜରୁରୀ। ହଁ। E20 petrol ପୁରା ବନ୍ଦ ହେବା କଥା। ପୁରା ବନ୍ଦ ହେବା କଥା। ବନ୍ଦ ହେବା କଥା, ନାଇଁ? ବନ୍ଦ ହେବା କଥା। କାହିଁ ଯଦି ଏଇଟା ସବୁ କ୍ଷତି ହଉଛି। ଆଜ୍ଞା। ରେଗୁଲାର ଚଲାଲେ ବି ତାର ମାଇଲେଜ ବି କମଲା। ହଁ। ଆଉ ପିକଅପ୍ ବି କମଲା। ହଁ। ତ ଏ ଗାଡ଼ି ରେଟ୍, ପେଟ୍ରୋଲ ବି ରେଟ୍ ଦେବେ। ଆଜ୍ଞା, ଆଜ୍ଞା। ଆଉ ଯେ ସମସ୍ୟା ମାଇଲେଜ। ଆଜ୍ଞା। ମାନେ ମାଇଲେଜ ବି କମ୍ ହେଲା। ଆଉ ଗାଡ଼ି ଅପ୍ ଠିକ୍ ନାଇଁ ଚଲେ। ଠିକ୍ ନାଇଁ ଚଲେ। ଗାଡ଼ି ପେଟ୍ରୋଲ ବି ଘିନବା, ଗାଡ଼ି ବି ଘିନବା, ଆଉ ଗ୍ୟାରେଜ ବି କାମ କରବା। ତ ଲାଭ ନିହାତି, ନିହାତି। ସବୁଥିରେ କ୍ଷତି। ତ ଆପଣଙ୍କର ପାଖେ ବହୁତ ସେ ପ୍ରକାର ଗାଡ଼ି ମାନେ ରହୁଥିବା। ହଁ, ହଉଛେ। ଆଉ ସଲ୍ୟୁସନ୍ ସେ ପ୍ରକାର, ହଁ, ସମସ୍ୟା ବତଉଛେ। ହଁ, ଆମେ ଏହା ଠିକ୍ କରିଦେବୁ। ଫେର୍ ମାସେ ପରେ ଫେର୍ ହେବା। ଆଜ୍ଞା, ଆଜ୍ଞା। ମାସେ ପରେ। ଆଜ୍ଞା, ଆଜ୍ଞା। ସେ ସମସ୍ୟା। ସେ ସମସ୍ୟା। ହଁ, ଫେର୍ ଟିକେ ଠିକ୍ କରିଦେବୁ, ସଫା ସୁଫି କରିଦେବୁ, ଠିକ୍ ଚାଲବା। ଫେର୍ ମାସେ ପରେ ଫେର୍ ହେବା। ଓହୋ। କଷ୍ଟମର ମାନେ ହଇରାଣ ହେବାରେ ବାଧ୍ୟ ରହେ। ପୁରା ହଇରାଣ ହେବେ। ହଁ। ହଁ, ହଁ। ସେଥିର୍ ଲାଗି ଆଜ୍ଞା, ଆକ୍ଚୁଆଲି ଆମର 16 ତାରିଖ ଗୁଟେ E20 programme ଲାଗି ଗୁଟେ ଟାଉନ୍ ହଲ୍ ପ୍ରୋଗ୍ରାମ ଅଛେ। ହଁ। ସେଥିର୍ ଲାଗି ଆମେ ସବୁ ଆଡ଼େ ପ୍ରଚାର କରୁଛୁଁ ଲୋକଙ୍କୁ, E20 petrol ବନ୍ଦ ହଉ, ନର୍ମାଲ ପେଟ୍ରୋଲ ରଖାଯାଉ ବୋଲିକିରି। ସେଥିର୍ ଲାଗି ଆପଣଙ୍କୁ ବି ଦେଖୁଛେ, ଆପଣ ବି ଲିଙ୍କ୍ ମାଧ୍ୟମରେ ଯେନ୍ ସାମିଲ ହେବେ। ଠିକ୍ ଅଛି। ତେଲେ ଲିଙ୍କ୍ ଅଛେ। ଠିକ୍ ଅଛି। ବହୁତ ବହୁତ ଧନ୍ୟବାଦ ଆପଣଙ୍କୁ, ଆପଣଙ୍କର ତଥ୍ୟ ଦେଇଥିବାରୁ, ସଠିକ୍ ତଥ୍ୟ ଦେଇଥିବାରୁ ବହୁତ ବହୁତ ଧନ୍ୟବାଦ ଆଜ୍ଞା।